ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም ምሴት 24 ሰብተምበር ሰነት 2025 ዱሉይ ለሀለ አክባር ቀርብ እግልኩም። ክሰልፍ ርእስ አክባር። እብ ወዚር ካርጅየት ዑስማን ሳልሕ ለልትመራሕ ወፍድ ኤረትርያ ዲብ ኒውዮርክ ምስል ለትፈናተው ሰብ ሰልጠት ለህድግ ሀላ። እት እዳረት ደዋይሕ ሰሳሕ ለዐለም ሐገዝ ማይ ሐል ረክበ። እት መሳክብ ታእሪክ ለትትነዘም ዝያረት እብ ገበይ ንዝምት እግል ልትከደም እተ ሊከ ትቀደመት። ምን አክባር ካርጅ፣ ሕኩመት ስፔን ዲብ እስራኤል ቅርርቱ ለዐለት መኔዕ ስላሕ ሳደቀት እቱ። ሶርያ ወእስራኤል ፍንጌሀን ለዐለ መሻክል እግል ልህዳእ ወደግሽ ሓር እግል ልትከራዕ ዲብ እትፋቅ እግል ልብጽሐ ቀርበያ። ትርክ ወመስር ሐቆ 13 ሰነት እግል ሰልፍ ኢነተን ናይ ጀው ወበሐር ተድሪብ ሕበር ወድያ ህለያ። ምን አርእስ አክባር ዲብ ተፋሲሉ። እብ ወዚር ካርጅየት ዑስማን ሳልሕ ለልትመራሕ ወፍድ ኤረትርያ ዲብ ኒውዮርክ ምስል ለትፈናተው ሰብ ሰልጠት ለህድግ ሀላ። ስሌማን ዑስማን ዐቤ ዝያድ ተፋሲል እሊ ከበር እግል ልቀድም ቱ። እብ ወዚር ካርጅየት አሰይድ ዑስማን ሳልሕ ለልትመራሕ ውቁል ወፍድ ኤረትርያ፣ መጥመጦር ዕልብ 80 ወዕለ መጅልስ አምን ሙነዘመት መጅልስ ቅራን ዲብ ኒውዮርክ ምስል ለትፈናተው ሰብ ሰልጠት አመሕበረ። ሳብተት ሰፊረት ዲብ ሙነዘመት መጅልስ ቅራን አሰይዳ ሶፍያ ተስፈማርያም፣ ዲብ ውዛረት ካርጅየት ሙዲረት ዓም እድንያይ ተናዚም አሰይዳ ኤልሳ ሀይለ፣ ወመስኡል ሽኡን ተንፊዚ ሰፋረት ኤረትርያ ዲብ አሜሪካ አሰይድ ብርሃነ ገብረሂወት ለብእቱ ውቁል ወፍድ ኤረትርያ ዲብ ዮም 23 ሰብተምበር ምስል ውዘራእ ካርጅየት ሱዳን፣ ብሩንዲ፣ ግሪክ፣ ፖርቱጋል ዲባ ለወደው ህድግ፣ ዲብ አደቃብ ዕላቀት ሕድ ወእድንያይ ሰላም ወአምን እተ ክምሰልሁመ ናይ ሕበር አሀምየት ለቡ ናይ ዓለም ወመንጠቀት ቅደይ ሀድገው። ወዚር ዑስማን ምስል ወዚር ካርጅየት ግሪክ ጆርጅዮስ ግራፕትሪስ እተ ለወደዩ ህድግ፣ ምስል ኤረትርያ ወግሪክ ዕላቀት ለቡ መሳልሕ ሕበር ወሓድረት እንደ ዘክረ፣ ዕላቀት ዲፕሎማስየት ወእቅትሳድ እግል ልትደቀብ ናቀሸው። ዲብ አህምየት አምን ወደሐን ማያይ ክፋል ዲበ ለወደው ህድግ ህዬ ወዚር ዑስማን፣ ሓድረት ሓለት ሰላም ወአምን መናጥቅ በሐር ቀያሕ ወአፍሪቃ ለከስስ ተውዴሕ ቀደመ። እሊ ክእነ ዲብ እንቱ፣ ዲብ ውዛረት ካርጅየት ሙዲረት ዓም እድንያይ ተናዚም አሰይዳ ኤልሳ ሀይለ፣ ዲብ ዮም 22 ሰብተምበር ዲበ ለገብአት ዝክረት 30 ሰነት ራብዓይ እድንያይ ወዕለ አዋልድ አንሳት ዲበ ቀደመተ ከሊመት፣ ኤረትርያ ዲብ ሐልፈየ ሐምስ ሰነት እግል መሳዋት አንስ ወተብዐት እብ ሸክል መአሰሲ እግል ቲጊስ ምስዳራት ሰኒ ክምሰል ነስአት፣ ወጠንያይ ቃኑን ህዬኒ እግል ሕቁቅ አዋልድ አንሳት ተዕዲል ትሩድ ክምሰልቱ አከደት። መሳዋት እብ መሻረከት እንዲ ኢኮን እብ ህግያ እግል ትትአከድ ኢትቀድር ለትበ አሰይዳ ኤልሳ፣ ዲብ ኤረትርያ 42 ምእታይት ባጽሐት ለህሌት መሳዋት አዋልድ አንሳት ዲብ መጅልስ አቃሊም ወለትሳወ ቅያስ መሻረከት ዲብ ዐግሎ ተዕሊም ተአምርታ መሻረከት እብ ፍዕል ክምቱ ሸርሐት። ሐምደካ ስሌማን ዐቤ። እት ዳሕየት ሰሳሕ ለዐለ መሐገዝ ማይ ሲቶ እግል ልትባላሕ እብ መዓወነት ሸሪከት ዐዲ ሀሎ ቅስም ማይ ወመርከዝየት ቅያደት ምግብ ወእዳረት ምዴርየት ደቀምሐረ ለትዳለ መሽሮዕ ማይ ሲቶ ዲብ ዮም 21 ሰብተምበር ደሐረ። ለመሽሮዕ ዔላ፣ ባስከት ወዲብ ምግብ ዐድ ለትበነ መርከዝ ተውዜዕ ለከምክም ቱ። መስኡለት ለእዳረት ደዋይሕ አሰይደ ዑቅበ አስተ ዲበ ቀደመተ ከሊመት፣ ሸዐብ 3 ሳዐት እንዴ ሄረረ፣ ነዳፈቱ ለኢትደሌት ማይ ሰተ ክምሰል ጸንሐ እንዴ ሐበረት፣ ሕኩመት ወዴሽ ዐማር ለወደዉ ዶር ሐመደት። መመቅረሓይ ሽቅል ምዴርየት ደቀምሐሬ አሰይድ ግርማይ እሴት ህዬ፣ ሸዐብ ለመሽሮዕ እግል ልዕቀቡ ትፋነ። እተ ሽቅል ለሻረከት ውሕደት ወለወከለ ሜጀር ሐሰን መሐመድ እብራሂም እብ ጀህቱ፣ ለመሽሮዕ ዲብ ካቲመ ምን በጽሐ ወሸዐብ መርሀዮ ምን ረክበ ፋርሓም ክምሰልቶም እንዴ ሸርሐ፣ ማይ ነዳፈት ሐቆ አለቡ፣ ሰበብ አከይ ዓፍየት እግል ልግባእ ሰበት ቀድር፣ እብ ነዳፈት እግል ልጽቦጡ ትወሰ። እት ደንጎባ ሸዐብ ሰሳሕ ሕራብ እንዴ አዳላ ሐምዴሁ ሸርሐ እግሎም። እዳረት ደዋይሕ ሰሳሕ ምን መዲነት ደቀምሐሬ እንክር ቅብለት 4 ኪሎ ሜትር ራይመት ተ። እት መሳክብ ታሪክ ለትትነዘም ዝያረት ፈሀም ፈዛዐት ሸባብ እግል ሊዚድ ዶር ሰበት በ፣ መአሰሳት ወእዳራት እብ ገበይ ንዝምት እግል ልክደመ እተ ልኢከት ቀደመት። እሊ ለትሸርሐ ሸቃለ መስነዕ ቢራ አስመረ ዲብ ዮም 19 ሰብተምበር ምስል እብ ገበይ ክምክምት ዲብ መሳክብ ስያሐት፣ ታሪክ ወዐማር ምዴርየት ዐዲ ኳላ ዝያረት ዲበ ወደው እቱ ወክድ ቱ። ርኢስ መሕበር ወጠን ሸቃለ መስነዕ ቢራ አስመረ አሰይድ ሐዲሽ ግርማይ፣ ሸባብ መጦርለ ሽቅሎም ዲብ ታሪካይ ወፈራሰት ለትሸቀ ዲቡ ድዋራት ዝያረት ክምሰል ወዱ እግል ልግበእ ከዲም ክልኤ መንፈዐት ክምሰል ቡ ሸርሐ። መሻርከት እብ ጀህቶም ታሪክ ዐድካ ወሸዐብካ አመሮት፣ ጅንስየትካ አመሮት ሰበት ቱ፣ መአሰሰቶም ለነዘመተ እግሎም ዝያረት እንደ ሐመደው፣ እብ ድግም ወምህሮ ለእሙሩ ለዐለው ምን ቅሩብ እግል ልርአዉ ምን ቀድረው ራሐት ደሚር ክምሰል ሰምዐቶም አፍሀመው። መስኡል እዳረት ወማልየት ምዴርየት ዐዲ ኳላ አሰይድ ቴድሮስ ወልደሃይማኖት ወመስኡል መክተብ ስያሐት ናይለ ምዴርየት አሰይድ መብረህቶም በየነ እግል መሻርከት እብ ሰበት አህምየት ለባካት ወዲቡ ለሀለ አሳር ተውዴሕ ክምሰል ሀበው ወኪል ኤሪና ምነ አካን ሐበረ። መሕበር ወጠን ሸባብ ወደረሰ ኤረትርያ መቅደረት ሽቅል አንፋሩ እግል ትዕቤ እብ መአሰሰት እብ አሳስላ ኤተነዩ ስታት ሽቅል እግል 96 መስኡሊን ምዴርያት፣ መስኡሊን መትነዛም ወውሕዳት መክተብ መርከዚ ዲብ ሜርሒት ወእዳረት ለአተንከበ ተእሂል ሀበ። እሊ ምን ዮም 16 እስክ ዮም 22 ሰብተምበር ለተሀየበ ተእሂል እዳረት ወሜርሒት አብሳር ተእሲር ሰኒ ወተውጂህ፣ አግቡይ ፈዓልየት ተእሂል መደኒ፣ እዳረት መቅደረት አዳም ወዐፍሽ፣ አዳለዮት ስታት ወቀደሞት ተቃሪር፣ መታብዐት ወጌማም በራምጅ ሽቅል፣ አግቡይ ባልሖት ክላፍ፣ አፍካር ብስር ወብዕድ ምህም አርእስ ለከምክም ዐለ። ለድሩስ ለአትመቃርሐት መስኡለት ቅስም መታብዐት አቃሊም ሄለን አሚነ ዲበ ለአስመዐተ ከሊመት፣ ለደርሰው ምን ሕድ እበ ነስአው አምር ወለ አርአወ መሻረከት እንደ ሐመደት፣ ለትረከበ መካስብ ተእሂል እብ ፍዕል እንደ ትሸቀ እቡ፣ ተቅይር ሰኒ እግል ልምጸእ መታብዐት እግል ትግበእ እቱ ክምሰልቱ አፍሀመት። መስኡል ሽኡን መትነዛም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ እተ ቀደመየ ከሊመት፣ ጠወሮት መቅደረት ሸባብ ዲብ ዐውቴ በራምጅ ዐማር ምህም ክምሰልቱ እንደ ሸርሐ፣ መስኡሊን መሕበር ዲብ ድዋራቶም ምስለ ለሀለ መካትብ ጀብሀት ዲብ ልትዓወኖ እት ዳይ ወጠን እግል ልክደሞ ለልትሐዜ ሄራር እግል ልትበጸሕ ክምሰል ቀድር አትፋቀደ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን እብ ጀህቱ፣ ዲበ ትትሐዜ ለህሌት ደረጀት በቃዐት እግል ልትበጸሕ በራምጅ ተእሂል ወአትፋዝዖት እግል ለአተላሌ ክምሰልቱ እንደ አከደ፣ ለተሀየበ ተእሂል ዲብ ጠወሮት ስታት ስትራተጂ መሕበር ሐዞቱ ዐባይ ክምሰልተ ወደሐ። እት ምዴርያት ሻምብቆ፣ ፎሮ ወናቅፋ ፍገሪት ተዕሊም እግል ትትደቀብ ተሀደገ ዲቡ። ተፋሲል እሊ ከበር ምን ዓሻ እስማንዳር ልትቀደም። እት ምዴርያት ሻምብቆ፣ ፎሮ ወናቅፋ መካስብ ወተሐድያት ለሐልፈት ሰነት እንዴ ጌመምከ ፍገሪት ምህሮ እግል ትደቀብ ሕበር እግል ልሸቄ ተሀደገ። እት ዮም 21 ሰብተምበር እት ሻምብቆ ዲበ ገብአ መስኡሊን እዳራት ደዋዬሕ፣ አንፋር ልጃን ዋልዴን፣ ሙደራእ መዳርስ ወወካይል መአሰሳት ሕኩመት ለሐድረው ዲቡ ህድግ፣ መስኡል ተዕሊም መምህር ተሾመ መሓሪ እተ ቀደመዩ ተቅሪር፣ ዲብ ሰነት ድራሰት 2024 ወ2025 እብ መዓያ ለአትነስአት መባደረት ወሱክ አፍሱል መዳርስ፣ ደረጀት መዳርስ ወመሻረከት ክምሰል ዓቤት እንዴ ዘክራ፣ ብዝሔ ደረሳ ምስለ ናይለ ሐልፈት ሰነት ዲብ ልትርኤ እብ 47 ምእታይት ክምሰል ትወቀለ አፍሀማ። ሙደራእ መዳርስ እብ ጀሀቶም፣ ዲብ መዳርሶም ለዐለ መጋድዕት ወሐል እግል ልርከብ ለአትነስአ ምስዳራት እበ ከስስ ተውዴሕ ፋይሕ ሐቆለ ቀደመው፣ ዲብ እንባተት መዳርስ ልትርኤ ለሀላ መትደንጋር እግል ልሸነክ፣ ዲብ ናይ ዶለ አካናት ለልአደርስ መዳርስ ሕስር እግል ልትሀየቡ፣ እተ ክምሰልሁመ መሐገዝ አክትበት ወአላት ምህሮ ብዕድ ሐል እግል ልግበእ እግሉ ለልብል ወብዕድ ረአይ ቀደመው። መስኡል ፈሬዕ ተዕሊም አቅሊም ጋሽ በርካ እስታዝ ያሲን መሐመድ እተ ቀደመየ ከሊመት ካቲማ፣ ለጌማም ምስል እምባተ ሰነት ድራሰት 2025 ወ2026 ገብእ ሰበት ሀላ፣ ለዐለ መሻክል እንደ አሌሌካ እግል ልርታዕ ለአሰደ ክምሰልቱ እንደ ሐበራ፣ መጋድዕት ሐቴ ክብ አውለውያታ እግል ልርታዕ ክምሰል ልትከደም አከዳ። ሕድ እበ ሸቢህ ዲበ አምዕል ለሀ ዲብ ፈሮ ዲበ ገብአ እጅትማዕ፣ መስኡል ተዕሊም እተ ምዴርየት እስታዝ እስማዒል ዐሊ፣ መትመዳድ መዳርስ አስክ ለሬመ ድዋራት እግል ልትአከድ ምን ልትከደማ፣ መሻረከት ድራሰ እብ ዓመት ናይ አዋልድ ወአጀኒት ህዬ ፍንቲት ክምሰል ዐቤት ሐበራ። እብ አሳስ ለትቀደመ ተቃሪር፣ ዲብ ሰነት ድራሰት 2024 2025 መሻረከት ደረሰ ዲብ ዐግሎ ተዕሊም እብ 8.5 ምእታይት ወስክ ዲብ ህሌት፣ ቅያስ ሐሊፍ ዲብ እምትሓን ሸሃደት ሳምናይ ፈስል 66 ምእታይት ክምሰል በጽሐ፣ ምስለ ሐልፈት ሰነት ዲብ ልትርኤ ህዬ እብ 17 ምእታይት ክምሰል ዐባ ተአመረ። እሊ ክእነ ዲብ እንቱ፣ ዲብ ምዴርየት ናቅፋ እተ ገብአ ህድግ፣ መስኡል ተዕሊም እስታዝ ዐብዱላሂ ሳልሕ፣ ርክብት ለህሌት ፍገሪት ለተአትፋግዕ ክምሰል ኢኮን እንደ ሐበራ፣ በቃዐት ተዕሊም እግል ትደቀብ፣ ዋልዴን ወመደርሲን ሕበር እግል ልሽቀው አትፋቀደ። መስኡል ውሕደት ከደማት እጅትማዕየት አሰይድ ተስፋይ እዮብ ህዬ፣ ወራት ደሪስ ወአድረሶት እግል ትደቀብ ሽቅል ሕበር ናይ ክለን ጀሃት ክምሰል ለአትሐዜ እንደ አብርሃ፣ እተ ወራት ለሳድፍ መጋድዕት እግል ልርታዕ እብ ጀሀት እዳረት ምዴርየት ለትትሐዘ ሰዳይት ክምሰል ገብእ አከዳ። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት አቀብለኩም እቡ። አክባር ካርጅ ስፐይን ወእስራኤል። ሕኩመት ስፐይን ዲብ እስራኤል ቅርርቱ ለዐለት መኔዕ አስለሐት ማሌ 23 ሰብተምበር ክምሰል ሳደቀት እቱ ተሐበረ። ለምስዳር ክፋል ናይላ ዲብ ርኢስ ውዘራእ ፔድሮ ሳንቼዝ ለትትመረሕ ሕኩመት ስፐይን፣ እስራኤል ዲብ ቅጣዕ ቃዛ ትወድዩ ለህሌት ጀራይም እግል ትብጠር ትነስኡ ለህሌት ምስዳራት ክምሰል ተትአመረ። እብ አሳስ ለመኔዕ ስፐይን ዲብ እስራኤል አስለሐት ወክልኤ መንፈዐት ለቡ ፈርያት እግል ኢትንዳእ ወክእነ መስል አላት ምን እስራኤል እግል ኢትትዛቤ ለመኔዕ ክምሰልቱ ለወዚር እቅትሳድ ለዐድ ካርሎስ ኩርፖ ሐበረ። እምበል እሊማ፣ ዲብ ዴሽ እስራኤል ለትለአከ አስላሕ ወብትሮል ለደንከ መራክብ ወጥያራት ዲብ ሚናተ እግል ኢልብጠራ ወጀው ስፐይን እግል ኢሊኪዳ ለመኔዕ ቱ። ስፐይን ዲበ ሐልፈት ሳምን ምስል መአሰሰት አስለሐት እስራኤል ለፈረመተ ናይ ሐድ 1.2 ቢልዮን ዶላር እትፋቅየት ዐስከርየት ክምሰል ሸጥበተ ለልትዘከር ቱ። እምበል እሊማ ስፐይን፣ ኢጣልያ፣ ቤልጁም፣ ኔዘርላንድስ፣ ስሎቫክያ ወጃፓን ለብእተን ድወል ብዕዳትመ፣ ዲብ እስራኤል ስላሕ እግል ኢልትለአክ ወምነ ዐድ አላት ዐስከርየት እግል ኢልትዛበያ ለመኔዕ ቀራር ክምሰል ሓለፈያ ተቃሪር ለሐብር። ሱርያ ወእስራኤል ፍንጌሀን ለጸንሐ መሻክል እግል ልትሀወን ወደግሽ ሓር እግል ኢልቅነጽ ለሀደፉ እትፋቅያት አምን እቱ እግል ልብጽሐ እት መፋሀማት ክምሰል ህለያ ተአመረ። ክልኤ ለዱለት ለቀድየት እበ ከስስ ህድግ ወድያ ክምሰል ህለያ ልትሸረሕ ሀላ። ፍንቱይ ልኡክ አሜሪካ ዲብ ሱርያ ቶም ባራክ ዲብ ዮም 23 ሰብተምበር ዲበ ሀበዩ ሸሬሕ፣ ለእትፋቅየት እስራኤል ዲብ ግዋሬሀ ላተ ሶርያ ለትወድዩ ህጁማት እግል ታብጥር፣ ሶርያ ህዬ ዲብ ባካት ሕዱድ እስራኤል ማሽነሪ ወአላት ክቡድ እግል ኢትሐርክ ለትመኔዕ ክምሰልተ ሐበረ። ለእትፋቅየት ዲብ ክሉ ጋራት አምን ዲብ ውፋቅ እግል ትብጻሕ መጆብ አወላይት ምስዳር እንደ ሐስበት ክምሰል ከድም እተ፣ ወዲበ መጽእ ወክድ ቅሩብ እብ ርኢስ ዶናልድ ትራምፕ ክምሰል ተአውጅ ለወፍድ ሻርሕ ሀላ። ርኢስ ሶርያ አሕመድ አልሽራዕ እብ ጀህቱ፣ ምስል እስራኤል ዲብ እትፋቅ አምን እግል ልብጽሖ ገብአው ምን ገብእ፣ ለሀለ ህድግ እግል ለአተላሌ ወሐቆ አምዔላት ፍገሪት እግል ለሀብ እቱ ክምሰል ቀድር አተንብሀ። ለእትፋቅለ አምን፣ ክጡጥ ጀው ወስያደት ምድር ሶርያ ለአልሐሽም ወፈርሀት አምን እስራኤል ለነውክ እግል ልግባእ ሰእየት ክምሰል ቡ፣ ርኢስ አሽራዕ እብ ተውሳክ ሕቡር ሀላ። ናይ ደንጎበ ከበር ትርክ ወመስር። ትርክያ ወምስር ሐቆ 13 ሰነት እግል ሰልፍ ኢነተን ናይ ጀው ወበሐር ተድሪብ ሕበር ወድያ ክምሰል ህለያ ትሸርሐ። እሊ ተድሪብ እሊ ሰኒ ብዙሕ ብርድት ለዐለት ዕላቀተን፣ በህለት እግል ስኒን ብዙሕ ብርድት ለዐለት ዕላቀተን እግል ለአስንያ እበ ገብእ ጅህድ ዲብሎማሲ ሰኒ ትገይስ ክምሰል ህሌት ለልሐብር ክምሰልቱ ልትሀደግ ሀላ። እተ ዲብ እንክር ምፍጋር ጸሓይ በሐር ምግበይት ገብእ ለሀለ ተድሪብ፣ ቅዋት በሐር ክልኤ ለዱለት፣ መራክብ ሐርብ፣ ሳብማሪን ወኤፍ-16 ለጅንሰን ጥያራት ሐርብ እብ ሹርካት ክምሰል ህለያ ልትሸራሕ። ሀደፍላ ሐምስ ምዕል ለለአተላሌ ተድሪብ፣ እግል አደቃብ ዕላቃት ክልኤ ለደውለት ወመዓወነት ዐስከርየት ክምሰልቱ፣ ውዛረት ድፋዕ ትርክ እተ አፍገረቱ ሸሬሕ አፍሀመት። መስር ወትርክ ምን ሰነት 2013 ወእንሰር ብትክት ለዐለት ዕላቀተን ክምሰል በዲረ እግል ልብለሰ፣ ዲብ ሰነት 2023 ክምሰል ትፋሀመያ ወስፈራእ ክምሰል ያመመያ ለልትዘከር ቱ። ሓይሳም ወሓይሳት አክባር እግል ለሐልፌኩም፣ ገሌ ጽበጥ አርእሱ እንዴ ደገምኮ እግል እሳረሕ ምንኩም። እብ ወዚር ዑስማን ሳልሕ ለልትመራሕ ወፍድ ኤረትርያ ዲብ ኒውዮርክ ምስል ለትፈናተው ሰብ ሰልጠት ሀድጋ። እት እዳረት ደዋይሕ ሳሳሕ ምዴርየት ደቀምሐሬ መሐገዝ ማይ ሐል እግል ልርከብ ሐል ክምሰል ረክበት ሸርሐ። እት መሳክብ ታሪክ ለትትነዘም ዝያረት እብ ገበይ ንዝምት እግል ልትከደም እተ ልኢከት ቀደመት። ሕኩመት ስፔን ዲብ እስራኤል ቅርርቱ ለዐለት መነዕ ስላሕ ሳደቀት እቱ። ሶርያ ወእስራኤል ፍንጌሀን ለዐለ መሻክል እግል ልህዳእ ወደግሽ ሓር እግል ልትከራዕ ዲብ እትፋቅ እግል ልብጽሐ ቀርበያ። ትርክ ወመስር ሐቆ 13 ሰነት እግል ሰልፍ ኢነተን ናይ ጀው ወበር ተድሪብ ሕበር ክምሰል አንበተያ ትሸርሐ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።